နဝ်ꩻဖေႏနဝ်ꩻ သမဲန်ဒေါ့ꩻ ထုဲင်ꩻနယ်လွေꩻတတိ နဝ်ꩻသနယ်နဝ်ꩻ။ သန်ကမဲန်ဒေါ့ꩻနဝ်ꩻ မဲန်ဒေါ့ꩻတမုဲင်နယ်။ လိုꩻမျိုꩻတပါꩻနဝ်ꩻ စဲ့ꩻမီးအဝ်ႏမ အစွူအဝ်ႏတဲ့။ ပေါႏစဲ့ꩻအွဉ်ႏတဝ်းနဝ်ꩻ အစွူအွဉ်ႏတဝ်း။ နဝ်ꩻမꩻခမ်းပတီထီထီ ဟံႏလောင်းပတီယို ဒေါ့ꩻဗာႏဒွိုင်ꩻဒွိုင်ꩻ။ မိဉ်ႏနုဲင်းယိုခါနဝ်ꩻ ထိုꩻတန်လဲ့ နီသွဉ်းသီးတဲ့ အာတန်၊ အရန်းထိုလဲ့ နီသွဉ်းသီးတဲ့ အာတန်။ မဲန်ဒေါ့ꩻဗာႏထီမုဲင် မဲန်ဒေါ့ꩻဗာႏတဲ့တွိုင်ꩻတွမ်ႏစဲ့ꩻနဝ်ꩻ။ မြောက်ကိုရီးယားသွူနဝ်ꩻ ယွုမ်းမွေးစွဉ်ႏအနမ်း ယွုမ်းမွေးစွဉ်ႏအခမ်း ယွုမ်းမွေးအခဒါ ယွုမ်းအစဲ့ꩻ ယွုမ်းအလိုꩻမျိုꩻတဲ့ အာရဲင်ꩻကတန် အမေရိကန်စဲ့ꩻနဝ်ꩻ မဲန်ဒေါ့ꩻထီမုဲင် ဒေါ့ꩻဝွေꩻတငမ်းတဝ်းနဝ်ꩻ ဖူးပေႏဖူးခိုသီး အသေထွꩻဒျာႏ။ နဝ်ꩻမꩻ စဲ့ꩻအဝ်ႏမꩻ အစွူအဝ်ႏ။ အမေရိကန်လဲ့ မာꩻတပိုင်ႏတဲ့တဲ့တဝ်း။ နဝ်ꩻနဝ်ꩻ အဒေါ့ꩻဗာႏ ဟန်ႏသနီꩻ ဟံႏတကီ အခေႏအနေနဝ်ꩻ အတန်သွတ်ꩻနဝ်ꩻသနယ်နဝ်ꩻ။ နဝ်ꩻမꩻ လိုꩻမျိုꩻတပါꩻနဝ်ꩻ စဲ့ꩻမီးအဝ်ႏမꩻ အစွူအဝ်ႏ။ ခွေသွဉ်းမဲန်ဒေါ့ꩻထီမုဲင် ခွေသွဉ်းသီးပအိုဝ်ႏနဝ်ꩻ ဒေါ့ꩻဒေါ့ꩻ တဲ့စ ဖါတန်ကောင်ကဲသီး ပွိုင်းလဲင်နဝ်ꩻ ပွိုင်းဝွို့တွမ်ႏ တဗေႏသတိစောက်ဖါတဲ့ တွမ်ႏအစဲ့ꩻအာတွမ်ႏ အစဲ့ꩻရဲင်တွမ်ႏ ခိုရမ်ဖုံႏတဲ့ အအံႏနွောင်ꩻ နီသွဉ်းသီး အံႏကေပ်အခွန်ႏ သတင်ꩻလꩻတဝ်းထွူတဲင် နီသွဉ်းသီးနဝ်ꩻ ခြေင်ခွိုန်ဗာႏ။ စွဉ်ႏခြေင်ခွိုန်နဝ်ꩻ ခြေင်ခွိုန်ဗာႏတွမ်ႏတမုဲင်။ နီသွဉ်းသီး ဖွဲ့ဗူႏဗာႏတွမ်ႏစဲ့ꩻ ခြေင်ခွိုန် ဖါတန်ကောင်ကဲသီး ကအွဉ်ႏပွိုင်းလဲင်။ နဝ်ꩻမꩻ နီသွဉ်းသီး စွိုးခွိုꩻပအိုဝ်ႏနဝ်ꩻ အခွန်ႏဖေႏနဝ်ꩻ လွတ်ꩻထိုꩻ အဝ်ႏပဒေႏသရာဇ်စနစ်ဖြူကလတဲ့ လွတ်ꩻထန်ႏထိုꩻ။ နဝ်ꩻနဝ်ꩻ ကွပ်တမုဲင် ကွပ်စဲ့ꩻ။ ခွေသွဉ်းစဲ့ꩻပွိုင်းလဲင်နဝ်ꩻ အဗွိုန်တဝ်းစဲ့ꩻလဲင်ခါ။ စဲ့ꩻပွိုင်းလဲင်နဝ်ꩻ တွမ်ႏတနတ်မေႏနဲ့ တွမ်ႏထီနဲ့ တွမ်ႏနနဲ့ တွမ်ႏဗင်နဲ့ မိဉ်ႏဒေါ့ꩻဗာႏစဲ့ꩻ အခေႏခံႏတဲ့ တသွဉ်ဗာႏတဝ်း တဲးတဲးဝဝ။ ခွေသွဉ်း ဝွေꩻသီးဗွေႏနဝ်ꩻ ခြေင်ခွိုန်ဖေႏ နီသွဉ်းသီး စွိုးခွိုꩻပအိုဝ်ႏနဝ်ꩻ တဲ့စနဝ်ꩻ နီသွဉ်းသီးနဝ်ꩻ မိဉ်ႏဒေါ့ꩻဗာႏဒွိုင်ꩻဒွိုင်ꩻ ကပေါႏလွဉ်တွိုႏဗာႏနီယိုတဲ့ ကွပ်စဲ့ꩻ။ အနဝ်ꩻစွဉ်ႏထွူတဲ့ ကသွူချင် ဖြားဗာႏဦးလှဖေသီး နီပိုလ်ႏတန်ဗိုလ်စံသိန်းသီး ခွုမ်သွုပ်လွေꩻ ကွပ်တရာꩻတဒျာႏတဝ်းတဲင်တွော့ꩻ ခြေင်ခွိုန်။ အနဝ်ꩻ အဆုဲင်ꩻယိုနဝ်ꩻ အခွင်ꩻရေꩻ ဟံးတရျားထီတဲင် နီသွဉ်းသီးနဝ်ꩻ ထူႏလွဉ်နေင်ႏချမ်ꩻရေꩻ။ ခွေသွဉ်း နီသွဉ်းသီး စဲ့ꩻပအိုဝ်ႏ ကဖွဲ့စည်းလွဉ်ဒါႏနဝ်ꩻ ဗာႏထန်တွိုႏနီ နီသွဉ်းသီး အီႏလွေꩻတိင် အီႏလွေꩻအံႏနွောင်ꩻပါခမ်းစတဲင် နီသွဉ်းသီး စွိုးခွိုꩻစဲ့ꩻပအိုဝ်ႏနဝ်ꩻ အဝ်ႏဒျာႏ နီသွဉ်းသီးရဲးချာရဲး ကာကွယ်ချာ နီသွဉ်းသီးရပ်ရာႏ ပါမီးအံႏနွောင်ꩻနီဖေႏ ကခြေင်ခွိုန်နွောင်ꩻစနဝ်ꩻတဲ့ နီသွဉ်းသီး ဖွဲ့သေခါစနဝ်ꩻအဝ်ႏ။ နဝ်ꩻမꩻ ဗာႏဟန်ႏနီယိုသနယ်နဝ်ꩻ။ ခွေသွဉ်း မဲဉ်ခြုဲင်းယင်းထီမုဲင် လိုꩻမျိုꩻတမျိုꩻနဝ်ꩻ စဲ့ꩻအဝ်ႏမꩻ အစွူအဝ်ႏ။ ပေါႏစဲ့ꩻတဲ့အွဉ်ႏတဝ်းနဝ်ꩻ အစွူအွဉ်ႏတဝ်း။ ပါအံႏနွောင်ꩻနီ ပါမဲဉ်နွို့မုဲင်ခါ ပါမဲဉ်ဒေါ့ꩻထီမုဲင်ခါ ပါတေꩻထီမုဲင်တဲ့ နီသွဉ်းသီးနဝ်ꩻ ခံႏဗာႏ။ နီသွဉ်းသီးနဝ်ꩻ စဲ့ꩻမိဉ်ႏအဝ်ႏနဝ်ꩻ ပါတေꩻကွိုꩻဗွိုန်းတဝ်း ပါအံႏနွောင်ꩻကွိုꩻဗွိုန်းတဝ်း။ နီသွဉ်းသီး တွမ်ႏဖွေးမွိုးဖါ နီသွဉ်းသီးစဲ့ꩻနဝ်ꩻ ဖြွမ်းဖြွမ်းဗူႏဗူႏ မိဉ်ႏအဝ်ႏနဝ်ꩻ မိဉ်ႏနုဲင်းခေတ်လဲင်ခါတဲ့ ကတူႏတတ်လွဉ်အတွိုင်ꩻ နီသွဉ်းသီးတဲ့ စဲ့ꩻပညာအရန်းရန်းနဝ်ꩻ နီသွဉ်းသီး အီႏဆင်လွေꩻ အီႏဖေႏလွေꩻစနဝ်ꩻအဝ်ႏ။ နဝ်ꩻမꩻ အဗွိုန်တဒွိုန်းပွိုင်လဲင် ခေတ်လဲင်ခါနဝ်ꩻ စဲ့ꩻနဝ်ꩻ ခွုမ်စွဉ်ႏတနတ်ကွေꩻကွေꩻဒွုမ်တဲ့ တလꩻတဝ်း။ အနယ်ပညာဖုံႏတဲ့ အဝ်ႏလွဉ်ထွူတရန်းထွူတရန်း။ ကွယ်ႏညါနဝ်ꩻ ခါယိုငမ်းလောင်းဒွုမ် တကာႏတဝ်း တယိုဗာႏတွမ်ႏဗိုလ်လောင်းစားတဲ့ ဖူးပေႏ သွါဟဝ်သေ အဝ်ႏဟွိုန်ထွꩻတဲ့ ပငါပရာꩻ စနဝ်ꩻတဲ့ နီသွဉ်းသီး စွိုးခွိုꩻစဲ့ꩻပအိုဝ်ႏနဝ်ꩻ အဆန်းရန်း ဖေႏကဗွိုန်ယင်းဗာႏ ဖေႏကတီနုဲင်းဗာႏ ဖေႏကထိုနဝ်ꩻ နီသွဉ်းသီးတဲ့ အီႏဆင်သေစနဝ်ꩻအဝ်ႏ။ ခွေသွဉ်း မဲဉ်ဒေါ့ꩻလဝ်းဟွိုန်သေခါဒျာႏ ဖူးပေႏသွါဟဝ်သေဖုံႏနဝ်ꩻ။ နဝ်ꩻမꩻ ခွေသွဉ်းမဲဉ်ဒေါ့ꩻယင်းတမုဲင် စဲ့ꩻကရိုꩻနဝ်ꩻ အဝ်ႏနီစာႏ။ စဲ့ꩻနွို့ဝင်ꩻခမ်း စဲ့ꩻအံႏနွောင်ꩻဝင်ꩻ အဝ်ႏတစာႏ။ စဲ့ꩻစနဝ်ꩻနဝ်ꩻ ထွာဒျာႏ အရံတန်စဲ့ꩻ ခွန်စဲ့ꩻတဖုံႏ လူထုစဲ့ꩻတမွေးတဝ်း။ နဝ်ꩻနဝ်ꩻ အဝ်ႏတစာႏ။ နီသွဉ်းသီးစဲ့ꩻကရိုꩻနဝ်ꩻနဝ်ꩻ ပါမီးနွို့ နီရပ်နီရာႏ နီဒေသ နီကာကွယ်နီ ခြေင်ခွိုန်ဖေႏကလꩻ ဖေႏကလွင်းဗာႏပဲင်ထာ ဖေႏကဖင်းဗာႏပဲင်ထာ ဖေႏကထိုဗာႏပဲင်ထာ နီဒုံနီဆောင် မိဉ်ႏလွီးဖေႏကတွမ်ႏတွီဗာႏပဲင်စနဝ်ꩻ နီသွဉ်းသီးရဲးပေႏနဝ်ꩻ နီသွဉ်းသီးစဲ့ꩻနဝ်ꩻ အဝ်ႏတစာႏ။ နီသွဉ်းသီးစဲ့ꩻနဝ်ꩻ မိဉ်ႏဒေါ့ꩻဗာႏတနယ်နဝ်ꩻ ပွိုင်လဲင်လိတ်တဲမ်းဆရာႏသား ကဒေါ့ꩻဗာႏနဝ်ꩻ အရိုꩻ နီငမ်းငါစဲ့ꩻ နီထွာစဲ့ꩻ စနဝ်ꩻတဒျာႏ။ ပေါႏပါစဲ့ꩻအဝ်ႏနဝ်ꩻ အအံႏနွောင်ꩻ နီသွဉ်းသီး။ ကွပ်နီသွဉ်းသီး စဲ့ꩻတဝ်း မိဉ်ႏနုဲင်းယိုခါတဲ့ နီသွဉ်းသီး စဲ့ꩻအဝ်ႏနဝ်ꩻ အဝ်ႏနွို့လွဉ်လ အဝ်ႏလဲ့လ နီသွဉ်းသီး ဒုံဆောင် အဝ်ႏနွို့ထူႏ တခွန်နွို့ တခြိုꩻဥစ္စာဖုံႏ နဟွိုန်းတဲ့ နီသွဉ်းသီး အကဲတန် ဒေါ့ꩻခြုဲင်းနယ်လွေꩻဖေႏလဲဉ်း။ ကွပ်နီတခြေင်ႏခွုမ်တဝ်း နီတွိုႏနေးဗော့ꩻ ထာꩻဖန်းထာꩻလွင်းနဝ်ꩻ နီသွဉ်းသီး စွဲးညလဲ့ လွင်းထီတဝ်း အီႏလွင်းလွေꩻဗာႏမုဲင် သူသေတဝ်း။ နဝ်ꩻမꩻတဲင် ကထွာဒျာႏ ဖူးဝေးပိုလီသီးနဝ်ꩻ ရပ်ရာႏဒေသ ကာကွယ်ရေꩻတဲ့ မွေးမွေး တဖဲ့ꩻနဝ်ꩻ နီသွဉ်းသီး စဲ့ꩻနဝ်ꩻ တွိုက်ခါ တွိုက်တရန်လွေꩻတာႏတဲ့ မွေးမွေး ဖေႏကထွာလွေꩻနဝ်ꩻမꩻ ယိုခါနဝ်ꩻ နီသွဉ်းသီး စွုမ်ႏဒုံစွုမ်ႏရပ် ထွိုင်ႏတန်တဲင် ပအိုဝ်ႏလိုꩻမျိုꩻတပါ အနေႏ စဲ့ꩻရဲင်ႏစဲ့ꩻအာ ဖေႏကတလာ စဲ့ꩻတွိုက်ခါသား ဖေႏကအဝ်ႏဒါႏ စဲ့ꩻရပ် ရဲကာကွယ်အီႏရပ်ရာႏ ဒုံဆောင် ဖေႏကအဝ်ႏဗာႏ စွဉ်ႏနဝ်ꩻ နီသွဉ်းသီးနဝ်ꩻ ဖွဲ့စည်းလွေꩻဗာႏ ဖေႏလွေꩻဗာႏ အခေႏခံႏသွဉ်တန် ကဖေႏလွေꩻဗာႏ အခေႏခံႏသွဉ်တန်ယိုတဲ့ မိဉ်ႏဒေါ့ꩻဗာႏနဝ်ꩻ မိဉ်ႏမဲဉ်ဝါးကားတဲ့ သွဉ်ဝါးဗာႏ မိဉ်ႏမဲဉ်ဝါးဆိုင်ကယ်တဲ့ သွဉ်ဗာႏ။ နဝ်ꩻသွူတာႏ နီသွဉ်းသီး ရဲပေ့ ရဲကာကွယ် ခြေင်ႏခွုမ်ပါ ဖေႏကနင်ꩻနဝ်ꩻ ပါမိဉ်ႏနွို့တွမ်ႏစဲ့ꩻတဲ့ နီသွဉ်းသီး အခေႏခံႏစဲ့ꩻပညာႏနဝ်ꩻ မိဉ်ႏဒါႏမꩻ ပေါႏတဒါႏတဝ်းနဝ်ꩻ နီသွဉ်းသီး တယွုမ်းတဝ်းနဝ်ꩻ။ မန်းကရိုꩻဒျာႏ ပုဂ္ဂိုလ်ကို ယုံကြည်မှုအပြည့်အဝ ရှိရမယ်။ စွဉ်ႏနဝ်ꩻ နီသွဉ်းသီး စဲ့ꩻအခေႏခံႏ ပေါႏဒါႏနုဲင်း ခဒါႏတွိုက်ဒါႏ အော်ဒါႏ စဲ့ꩻဆင်ရေꩻ ပေါႏဖွို့နဝ်ꩻ နီသွဉ်းသီး ငမ်းပါတရာꩻတလိုႏတဝ်း။ နဝ်ꩻမꩻ ဖူးဝေးရေꩻတန်သီးဖုံႏ ဖူးဝေးသွဉ်ဟဝ်သီးဖုံႏ နဝ်ꩻ ကထင်ႏလွဉ် ကသွဉ်လွဉ် စဲ့ꩻသွဉ်တန်ယိုတဲ့ ခွိုန်ယိုမာꩻငါ ဖေႏကမုန်ဗန် ဖေႏကယံလွဉ်ထဲင်းထဲင်းနဝ်ꩻ ခွေသွဉ်းထာꩻအနေႏ မေတ္တာရပ်ခံ အဒေါ့ꩻသေခါꩻဗာႏ နုဲင်းတခွိုန်ယိုတဲ့ အွဉ်ႏသွဉ်းသဝ်း ထဲင်းသနယ်။